ܐܬܘ̈ܬܢ ܫܦܝܪ̈ܐ، ܠܫܢܢ ܥܬܝܩܐ، ܗܝܡܢܬܐ ܣܘܦܝܬܐ ܕܠܐ ܦܐܫ ܛܠܝܩܐ. ܬܐ ܐܢܬ ܘܐܢܐ ܚܡܚ ܠܗ ܐܝܬܘܬܢ، ܗܡܙܡܚ ܡܘܕܠܐ ܒܕܐܗܐ ܠܫܢܢ ܒܣܝܡܐ، ܗܡܙܡܚ ܓܘ ܒܝܬܐ ܘܡܢ ܚܒܪ̈ܘܬܢ. ܫܠܡܐ ܐܘܡܬܢܝܐ ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܩܕܝܫܬܐ ܐܝܟܐ ܕܝܢܐ. ܡܢܕܪܫ ܒܬܦܩܘܚ ܥܡܘܟܘܢ ܥܡ ܕܪܫܐ ܚܕܬܐ ܓܘ ܠܫܢܐ ܕܝܡܐ، ܘܒܗܝܒܝ ܝܘܢ ܩܕ ܓܘ ܕܪ̈ܫܐ ܐܢܝ ܕܩܡ ܫܩܠܚ ܠܗܘܢ ܥܡܘܟܘܢ ܩܕܡܝܐ ܘܕܬܪܝ ܫܩܠ ܠܘܟܘܢ ܘܝܠܦ ܠܘܟܘܢ. ܒܚܝܠܐ ܕܐܠܗܐ ܓܘ ܕܪ̈ܫܐ ܕܐܬܝܢ̈ܐ ܒܘܫ ܡܨܝܬܘܢ ܩܪܝܬܘܢ ܟܬܒܝܬܘܢ ܒܠܫܢܘܟܘܢ، ܘܒܗܝ ܥܕܢܐ ܒܗܘܝܐ ܚܕܘܬܘܟܘܢ ܪܒܐ ܓܘܪܬܐ ܐܝܡܢ ܡܢ ܟܠ ܡܢܕܝ ܡܨܐ ܠܘܟ ܐܘܪܚܐ ܕܐܢܐ ܕܪ̈ܫܐ ܩܕ ܝܠܦ ܠܘܟܘܢ ܠܫܢܘܟܘܢ. ܐܝܢܐ ܠܐ ܐܚܟܝ ܟܬܒܬܐ ܕܠܫܢܐ ܘܩܪܝܬܗ، ܐܠܐ ܗܡܙܡܬܐ ܒܕܐܗܐ ܠܫܢܐ ܘܦܪܝܫܐܝܬ ܓܘ ܒܝܬܐ، ܝܡܐ ܘܒܒܐ ܘܒܢܘܢ̈ܐ. ܒܗܝܒܝ ܝܘܢ ܚܕܐ ܓܗܐ ܐܚܪܬܐ ܘܡܛܠܒ ܕܝܝ ܩܐ ܟܠ ܚܕ ܝܡܐ ܘܒܒܐ ܐܝܟܐ ܕܝܢܐ، ܐܢ ܓܘ ܐܬܪܐ ܕܒܝܬ ܢܗܪܝܢ، ܐܢ ܓܘ ܐܬܪ̈ܘܬܐ ܢܘܟܪ̈ܝܐ، ܩܕ ܓܪܒܝ ܡܢ ܒܢܘܢܝܗܝ ܗܡܙܡܝ ܒܠܫܢܐ ܕܓܢܝܗܝ ܓܘ ܒܝܬܐ، ܠܐ ܕܗܘ ܠܫܢܐ ܕܗܘ ܐܬܪܐ، ܣܒܒ ܐܢܝ ܡܨܝ ܓܘ ܡܕܪܫܬܐ ܗܡܙܡܝ، ܡܓܒܘܪ ܝܢܐ ܒܗܡܙܡܝ ܬܡܐ، ܐܝܢܐ ܓܘ ܒܝܬܐ ܠܐ ܝܠܗ ܡܓܒܘܪ ܩܕ ܗܡܙܡܬ ܝܐ ܒܒܐ ܝܐ ܝܡܐ ܡܢ ܒܢܘܢܟ، ܩܕ ܚܫܒܝܬܘܢ ܩܐ ܓܢܘܟܘܢ ܩܕ ܥܒܕܝܬܘܢ ܚܕܐ ܛܒܬܐ ܩܐ ܒܢܘܢܘܟܘܢ، ܫܩܠ ܠܘܟܘܢ ܫܘܒܗܪܐ ܩܕ ܗܡܙܘܡܝܬܘܢ ܠܫܢܐ ܕܗܘ ܐܬܪܐ. ܥܕܢܐ ܕܫܩܠ ܠܘܟ ܫܘܒܗܪܐ، ܫܩܠ ܠܘܟ ܫܘܒܗܪܐ ܒܗܘ ܠܫܢܐ ܕܝܠܗ ܒܘܫ ܥܬܝܩܐ ܡܢ ܟܠܗ ܠܫܢ̈ܐ ܕܕܘܢܝܐ ܕܐܕܝܘܡ، ܘܝܠܗ ܒܘܫ ܩܕܝܫܐ ܡܢ ܟܠܗ ܠܫܢ̈ܐ ܕܕܘܢܝܐ، ܝܠܗ ܠܫܢܐ ܕܓܢܘܟ، ܠܫܢܐ ܕܝܡܐ. ܒܗܝܒܝ ܝܘܢ ܩܕ ܡܓܪܒܘ ܗܡܙܡܘ ܡܢ ܒܢܘܢܘܟܘܢ ܓܘ ܒܝܬܐ ܒܠܫܢܐ ܕܓܢܘܟܘܢ، ܐܟܐ ܒܘܫ ܫܩܠ ܠܘܟܘܢ ܫܘܒܗܪܐ ܐܝܡܢ ܕܗܡܙܡܝܬܘܢ ܒܠܫܢܐ ܕܓܢܘܟܘܢ، ܠܐ ܒܠܫܢܐ ܕܢܘܟܪ̈ܝܐ، ܩܕ ܒܢܘܢܘܟܘܢ ܩܝܡܝ ܓܪܘܣܝ ܓܘ ܕܐܢܝ ܐܬܪ̈ܘܬܐ ܕܢܘܟܪ̈ܝܐ، ܩܕ ܝܕܥܝ ܡܢܝ ܝܠܗܝ، ܡܘܕܝ ܬܫܥܝܬܐ ܐܝܬܠܗܝ، ܘܡܘܕܝ ܝܠܗ ܠܫܢܝܗܝ، ܘܟܡܐ ܐܝܬܠܗ ܝܘܩܪܐ ܝܢ ܫܘܦܐ ܠܫܢܝܗܝ. ܗܕܝܐ ܒܬ ܡܫܪܚ ܥܡ ܕܪܫܐ ܕܬܠܬܐ ܒܘܬ ܙܘܥܐ ܕܓܘ ܠܫܢܐ ܕܝܡܐ. ܐܗܐ ܙܘܥܐ ܝܠܗ ܙܘܥܐ ܕܦܬܚܐ. ܙܘܥܐ ܕܦܬܚܐ، ܐܝܟ ܕܒܚܙܝܐ ܝܬܘܢ، ܬܪܝ ܛܦ̈ܐ، ܚܕ ܠܥܠ ܚܕ ܠܬܚܬ. ܗܕܝܐ ܒܬ ܫܩܠܚ ܚܕܟܡܐ ܛܘܦܣ̈ܐ ܘܒܬ ܡܕܥܚ ܠܘܟܘܢ ܡܘܕܝ ܝܠܗ ܦܬܚܐ، ܕܐܟܝ ܫܚܠܦ، ܕܐܟܝ ܪܬܡܬ ܘܡܗܓܬ ܚܒܪܐ ܐܝܡܢ ܕܐܬܐ ܠܘܟ ܓܘܗ ܙܘܥܐ ܕܦܬܚܐ، ܡܗܓܬ ܠܗ ܒܐܘܪܚܐ ܬܪܝܨܬܐ ܝܢ ܒܐܘܪܚܐ ܕܘܙ. ܗܠܒܬ ܦܬܚܐ، ܦܬܚܐ ܝܠܗ ܬܪܬܝ ܝܢ ܬܪܝ ܢܘܩܙ̈ܐ ܐܘ ܛܦ̈ܐ، ܦܐܫ ܡܘܬܒܐ ܚܕ ܛܦܐ، ܝܥܢܝ ܚܕ ܛܦܐ ܦܐܫ ܡܘܬܒܐ ܠܥܠ ܡܢ ܚܒܪܐ ܝܢ ܦܚܠܬܐ ܡܢ ܐܬܘܬܐ، ܘܚܕ ܠܬܚܬ ܡܢ ܐܬܘܬܐ. ܗܠܒܬ ܐܝܬܠܢ ܠܐܟܐ ܛܘܦܣ̈ܐ، ܫܩܠܢ ܓܘ ܙܩܦܐ ܘܪܬܡܐ ܡܘܕܟܪܢܝ ܐ، ܠܐܟܐ ܩܠܐ ܕܦܬܚܐ ܒܝܗܒܠ ܐ، ܐ، ܒ، ܒ، ܓ، ܓ، ܕ، ܕ. ܠܐ ܝܘܢ ܒܐܡܪܐ ܕܐ، ܝܢ ܓܐ، ܝܢ ܒܐ، ܝܢ ܐܐ. ܐܘܢ ܝܠܗ ܪܬܡܐ ܕܙܘܥܐ ܕܙܩܦܐ، ܐܝܢܐ ܦܬܚܐ ܚܕ ܡܢܕܝ ܐܚܪܢܐ ܐܝܟ ܕܡܘܕܟܪܐ ܠܢ. ܒܬ ܡܫܢܚ ܠܚܕܟܡܐ ܛܘܦܣ̈ܐ ܘܒܝܕܥܚ ܪܬܡܐ ܬܪܝܨܐ ܘܡܗܓܝܬܐ ܬܪܝܨܬܐ. ܗܠܒܬ ܐܝܬܠܢ ܬܪܝ ܛܘܦܣ̈ܐ ܩܕܡܝ̈ܐ ܓܘ ܕܐܗܐ ܕܪܫܐ. ܝܠܗ ܚܒܪܐ ܩܕܡܝܐ ܬܠܓܐ. ܠܐ ܐܡܪܝ ܠܗ ܬܠܓܐ. ܠܐ ܝܘܢ ܒܐܡܪܐ ܬܠܓܐ، ܒܐܡܪܢ ܬܠܓܐ. ܚܙܝܐ ܝܬܘܢ ܬ. ܠܐ ܐܡܪܝ ܬܐ، ܬ. ܪܬܡܐ ܕܙܘܥܐ ܕܦܬܚܐ. ܬ، ܬܠܓܐ. ܡܗܓܚ ܬܠܓܐ. ܬܘ، ܦܚܠܬܐ، ܬܘ ܦܬܚܐ ܠܡܕ ܬܠ. ܬܘ ܦܬܚܐ ܠܡܕ ܬܠ. ܓܡܠ ܙܩܦܐ ܐܠܦ ܓܐ، ܬܠ، ܓܐ. ܬܠ، ܓܐ. ܬܘ ܦܬܚܐ ܠܡܕ ܬܠ. ܓܡܠ ܙܩܦܐ ܐܠܦ ܓܐ. ܬܠܓܐ. ܚܒܪܐ ܕܬܪܝ، ܒܝܬܐ. ܒܝܬܐ. ܠܐ ܝܘܢ ܒܐܡܪܐ ܒܝܬܐ. ܒܝܬܐ. ܒܝܬ ܦܬܚܐ ܝܘܕ ܒܝ. ܒܝܬ ܦܬܚܐ ܝܘܕ ܒܝ. ܬܘ ܙܩܦܐ ܐܠܦ ܬܐ. ܒܝܬܐ. ܒܝܬܐ. ܡܫܢܚ ܬܪܝ ܚܒܪ̈ܢܐ ܚܕ̈ܬܐ. ܚܒܪܐ ܕܡܠܟܐ. ܠܐ ܝܘܢ ܒܐܡܪܐ ܡܠܟܐ. ܡܠܟܐ. ܡܝܡ ܦܬܚܐ ܠܡܕ ܡܠ. ܚܙܝܐ ܝܬܘܢ ܓܘ ܗܓܝܬܐ ܕܙܘܥܐ ܕܦܬܚܐ ܘܚܕܟܡܐ ܙܘܥ̈ܐ ܕܫܩܠܚ ܡܢ ܒܬܪ ܗܕܟ، ܬܪܝ ܬܪܝ ܐܬܘ̈ܬܐ ܫܩܠܝ ܝܢ ܦܝܫܝ ܪܬܝܡ̈ܐ ܡܚܕܕܐ. ܚܙܝܐ ܝܬܘܢ ܡܝܡ ܦܬܚܐ ܠܡܕ ܡܠ. ܠܐ ܐܡܪܬ ܡܝܡ ܦܬܚܐ ܠܡܕ ܒܚܘܕܗ، ܠܐ. ܡܝܡ، ܥܕܢܐ ܕܐܬܝܐ ܙܘܥܐ ܕܦܬܚܐ ܡܗܓܬ ܗܝ ܐܬܘܬܐ ܩܕܡܝܬܐ ܕܐܝܬ ܒܗ ܙܘܥܐ ܕܦܬܚܐ ܘܗܝ ܐܬܘܬܐ ܕܒܬܪ ܡܢܗ، ܝܥܢܝ ܒܫܩܠܬ ܠܗ ܡܢܗ. ܕܐܡܪܬ ܡܝܡ ܦܬܚܐ ܠܡܕ ܡܠ، ܡܝܡ ܦܬܚܐ ܠܡܕ ܡܠ، ܟܦ ܙܩܦܐ ܐܠܦ ܟܐ، ܡܠܟܐ، ܡܠܟܐ. ܚܒܪܐ ܕܐܪܒܥܐ، ܡܪܝܡ. ܡܪܝܡ. ܡܝܡ ܦܬܚܐ ܪܝܫ ܡܪ. ܡܝܡ ܦܬܚܐ ܪܝܫ ܡܪ. ܝܘܕ ܦܬܚܐ ܡܝܡ ܝܡ. ܝܘܕ ܦܬܚܐ ܡܝܡ ܝܡ. ܡܪܝܡ. ܡܪܝܡ. ܛܘܦܣܐ ܚܕܬܐ، ܚܒܪܐ ܕܚܡܫܐ ܦܚܠܬܐ. ܐܪܝܐ. ܐܪܝܐ. ܐܠܦ ܦܬܚܐ ܪܝܫ ܐܪ. ܐܠܦ ܦܬܚܐ ܪܝܫ ܐܪ. ܝܘܕ ܙܩܦܐ ܐܠܦ ܝܐ. ܝܘܕ ܙܩܦܐ ܐܠܦ ܝܐ. ܐܪܝܐ. ܐܪܝܐ. ܚܒܪܐ ܕܐܫܬܐ. ܠܐܟܐ ܥܕܢܐ ܕܚܙܝܬܘܢ ܬܠܬܐ ܐܬܘ̈ܬܐ ܐܚܟܝ، ܘܒܫܘܪܝܐ ܕܐܬܘܬܐ ܩܕܡܝܬܐ ܕܗܘܝ ܚܕ ܙܘܥܐ ܐܝܟ ܦܬܚܐ، ܝܢ ܫܩܠܚ ܚܕܟܡܐ ܛܘܦܣ̈ܐ ܙܘܥ̈ܐ ܕܒܐܬܝܐ ܝܢܐ، ܗܝ ܐܬܘܬܐ ܕܬܪܝ ܦܝܫܐ ܦܘܠܝܬܐ ܒܝܢ، ܝܢ ܦܝܫܐ ܡܗܘܓܝܬܐ ܡܢ ܙܘܥܐ ܩܕܡܝܐ ܘܙܘܥܐ ܝܢ ܐܬܘܬܐ ܕܒܬܪ ܡܢܗ. ܗܕܝܐ ܐܝܟ ܕܒܚܙܝܐ ܝܬܘܢ ܐܝܬܠܢ ܝܡܐ، ܐܘ ܚܒܪܐ ܝܡܐ، ܚܙܝܐ ܝܬܘܢ ܝܡܐ، ܝܥܢܝ ܡܝܡ ܦܝܫܐ ܪܬܡܬܐ ܬܪܝ ܓܗ̈ܐ. ܡܢ ܗܕܟ ܥܕܢܐ ܕܡܗܓܚ ܠܗ ܡܝܡ ܬܪܝ ܓܗ̈ܐ ܓܘ ܚܒܪܐ، ܕܐܟܝ ܡܗܓܚ ܠܗ؟ ܕܐܡܪܬ ܐܝܟ ܕܝܠܗ ܠܐܟܐ ܝܘܕ ܦܬܚܐ ܡܝܡ ܝܡ. ܕܐܡܪܬ ܠܐ ܐܝܬ ܙܩܦܐ ܒܪܫ ܡܝܡ. ܗܐ. ܐܝܢܐ ܠܐܟܐ ܐܝܬܠܢ ܐܡܝܪܢ ܫܘܪܝܐ ܩܕ ܦܬܚܐ، ܙܘܥܐ ܕܦܬܚܐ، ܫܩܠ ܐܬܘܬܐ ܕܒܬܪ ܡܢܗ ܓܘ ܗܘܓܝܐ ܐܚܟܝ. ܓܘ ܗܘܓܝܐ. ܘܒܬܪ ܗܕܟ ܐܦܢ ܐܝܬ ܓܘ ܐܬܘܬܐ ܕܬܪܝ ܚܕ ܙܘܥܐ، ܐܘܢ ܦܐܫ ܡܗܘܓܝܐ ܡܢ ܕܗܘ ܝܢ ܕܗܝ ܐܬܘܬܐ ܕܒܬܪ ܡܢܗ. ܗܕܝܐ ܒܘܫ ܒܩܪܚ ܠܗ ܡܗܓܚ ܠܗ ܒܘܫ ܡܨܝܬܘܢ ܦܪܡܝܬܘܢ ܡܘܕܝ ܡܥܢܝܐ ܕܗܡܙܡܬܝ. ܒܐܡܪܬ ܝܘܕ ܦܬܚܐ ܡܝܡ ܝܡ، ܝܘܕ ܦܬܚܐ ܡܝܡ ܝܡ، ܡܝܡ ܙܩܦܐ ܐܠܦ ܡܐ، ܡܝܡ ܙܩܦܐ ܐܠܦ ܡܐ، ܝܡܐ. ܣܒܒ ܐܚܢܢ ܥܕܢܐ ܕܝܘܚ ܒܐܡܪܐ ܚܒܪܐ، ܐܡܪܚ ܠܗ، ܠܐ ܝܘܚ ܒܐܡܪܐ ܝܡܐ، ܝܡܐ. ܝܥܢܝ ܪܬܡܬܐ ܕܡܝܡ ܬܪܝ ܓܗ̈ܐ. ܘܙܘܥܐ ܕܦܬܚܐ ܒܫܩܠ ܗܝ ܐܬܘܬܐ ܕܒܬܪ ܡܢܗ، ܐܘܦܢ ܗܘܐ ܒܪܫܗ ܗܝ ܙܘܥܐ. ܒܬܪ ܗܕܟ ܥܕܢܐ ܕܐܬܐ ܕܙܘܥܐ ܕܬܪܝ، ܝܢ ܐܬܘܬܐ ܕܬܪܝ، ܐܝܬ ܒܗ ܙܘܥܐ ܡܘܕܝ ܗܘܐ، ܙܩܦܐ، ܙܠܡܐ، ܡܗܓܬ ܠܗ ܐܝܟ ܕܝܠܗ، ܘܫܩܠܬ ܗܠܒܬ ܗܝ ܐܬܘܬܐ ܕܒܬܪ ܡܢܗ. ܐܝܢܐ ܒܫܘܪܝܐ ܥܕܢܐ ܕܚܙܝܬܘܢ ܩܕ ܐܝܬ ܚܕ ܙܘܥܐ، ܚܕ حركة، ܓܪܓ ܫܩܠ ܚܕ ܐܬܘܬܐ ܕܒܬܪ ܡܢܗ، ܐܘܦܢ ܗܘܐ ܠܗ ܙܘܥܐ، ܐܢ ܠܐ ܗܘܐ ܠܗ ܙܘܥܐ. ܦܠܐܟܐ ܚܕܐ ܓܗܐ ܐܚܪܬܐ ܡܗܓܚ ܠܗ ܩܐܠܘܟܘܢ، ܝܘܕ ܦܬܚܐ ܡܝܡ ܝܡ. ܐܝܟ ܕܐܟܐ ܡܕܟܪܚ ܚܕ ܛܘܦܣܐ، ܝܘܕ ܦܬܚܐ ܡܝܡ ܝܡ، ܡܝܡ ܙܩܦܐ ܐܠܦ ܡܐ، ܝܡܐ. ܝܘܕ ܦܬܚܐ ܡܝܡ ܝܡ، ܡܝܡ ܙܩܦܐ ܐܠܦ ܡܐ، ܝܡܐ. ܐܬܚ ܠܬܪܝ ܚܒܪ̈ܢܐ ܐܚܪ̈ܝܐ ܓܘ ܕܐܗܐ ܕܪܫܐ، ܚܒܪܐ ܕܘܙܐ. ܚܙܝܬܘܢ، ܙܝܢ ܦܝܫܐ ܝܠܗ ܪܬܡܬܐ ܬܪܝ ܓܗ̈ܐ. ܘܙܐ. ܘܘ ܦܬܚܐ ܙܝܢ، ܘܙ. ܩܡܘ ܫܩܠܢ ܙܝܢ؟ ܐܝܒܗ ܙܘܥܐ ܕܙܩܦܐ، ܡܐܟ ܕܡܘܕܟܪܢ، ܓܪܓ، ܣܒܒ ܥܕܢܐ ܕܐܝܬܠܢ ܚܕ ܙܘܥܐ ܐܝܟ ܦܬܚܐ ܩܐ ܛܘܦܣܐ، ܫܩܠ ܗܝ ܐܬܘܬܐ ܕܒܬܪ ܡܢܗ. ܘܘ ܦܬܚܐ ܙܝܢ، ܘܙ. ܙܝܢ ܙܩܦܐ ܐܠܦ ܙܐ، ܘܙܐ. ܠܐ ܒܩܪܝܬܘܢ ܠܐܟܐ ܩܡܘܕܝ ܬܪܝ ܓܗ̈ܐ ܟܬܒܢ ܙܝܢ، ܐܝܟ ܕܡܘܕܟܪܝ ܙܝܢ ܦܝܫܐ ܝܠܗ ܪܬܡܬܐ ܓܘ ܚܒܪܐ ܬܪܝ ܓܗ̈ܐ، ܘܡܢ ܗܕܟ ܡܗܓܚ ܠܗ ܚܕܐ ܓܗܐ ܡܢ ܘܘ ܦܬܚܐ، ܚܕܐ ܓܗܐ ܐܝܬܠܗ ܙܘܥܐ ܕܓܢܗ ܙܩܦܐ ܘܐܠܦ ܡܢܗ ܕܐܚܪܝܬܐ. ܘܘ ܦܬܚܐ ܙܝܢ، ܘܙ، ܙܝܢ ܙܩܦܐ ܐܠܦ ܙܐ، ܘܙܐ. ܚܒܪܐ ܐܚܪܝܐ، ܓܪܡܐ، ܓܪܡܐ. ܓܡܠ ܦܬܚܐ ܪܝܫ ܓܪ، ܓܡܠ ܦܬܚܐ ܪܝܫ ܓܪ، ܡܝܡ ܙܩܦܐ ܐܠܦ ܡܐ، ܓܪܡܐ، ܓܪܡܐ. ܗܠ ܐܟܐ ܡܛܐ ܠܢ ܠܚܘܬܡܐ، ܐܝܢܐ ܡܢ ܩܕܡ ܚܬܡܚ ܠܕܪܫܢ، ܩܪܚ ܠܗܘܢ ܐܢܐ ܚܒܪ̈ܢܐ ܡܢܕܪܫ: ܬܠܓܐ، ܒܝܬܐ، ܡܠܟܐ، ܡܪܝܡ، ܐܪܝܐ، ܝܡܐ، ܘܙܐ، ܓܪܡܐ. ܗܠܒܬ ܠܐܟܐ ܡܛܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ ܕܬܠܬܐ، ܗܘ ܕܝܗܘܐ ܒܘܬ ܙܘܥܐ ܕܦܬܚܐ. ܒܝܘܢ ܩܕ ܩܢܐ ܠܘܟܘܢ ܡܢ ܕܐܗܐ ܕܪܫܐ، ܡܓܪܒܘܢ ܡܢܕܪܫ ܓܘ ܒܝܬܐ، ܒܟܬܒܐ ܠܕܐܢܐ ܛܘܦܣ̈ܐ ܕܝܗܒܠܢ ܩܐܠܘܟܘܢ، ܟܬܘܒܘܢ ܠܗ ܚܕܐ ܓܗܐ ܐܚܪܬܐ، ܘܡܓܪܒܘܢ ܐܝܟ ܕܪܬܡܠܢ ܘܡܗܘܓܐ ܠܢ ܠܚܒܪܐ، ܡܓܪܒܘܢ ܐܘܦ ܐܚܬܘܢ ܡܗܓܘܝܐ ܢܝܚܐ ܢܝܚܐ ܠܚܒܪܐ، ܩܕ ܝܠܦܝܬܘܢ ܕܐܟܝ ܩܪܝܬܘܢ ܠܚܒܪܐ ܒܐܘܪܚܐ ܕܘܙ. ܘܒܚܝܠܐ ܕܐܠܗܐ ܡܢܬܝܬܐ ܩܐ ܟܠܘܟܘܢ، ܣܦܘܪܘ ܠܝ ܓܘ ܫܒܘܥܐ ܒܐܬܝܐ ܝܠܗ، ܦܚܠܬܐ، ܫܒܘܥܐ ܕܒܐܬܝܐ ܝܠܗ، ܥܡ ܚܕ ܕܪܫܐ ܚܕܬܐ ܓܘ ܠܫܢܐ. ܕܐܡܪܢܘܟܘܢ ܗܠ ܕܗܝ ܥܕܢܐ، ܦܘܫܘܢ ܒܫܝܢܐ. ܐܬܘܬ̈ܢ ܫܦܝܪ̈ܐ، ܠܫܢܢ ܥܬܝܩܐ، ܗܝܡܢܬܐ ܣܘܦܝܬܐ، ܕܠܐ ܦܐܫ ܛܠܝܩܐ. ܬܐ ܐܢܬ ܘܐܢܐ ܚܡܚ ܠܗ ܐܝܬܘܬܢ، ܗܡܙܡܚ ܡܘܕܠܐ ܒܕܐܗܐ ܠܫܢܢ ܒܣܝܡܐ. ܗܡܙܡܚ ܓܘ ܒܝܬܐ،